ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཡང་པོ་ཇུ་ཞུ། ཏེ་ནེ་ད་ང་དང་ཡང་ད་ནི་ཏེ་ཚོགས་ས་དབུ་མའི་ལྡེ་མིག་ཐོག་ནེ་ཞུ་ཅེས་ནོག་ཀའོ། ཏེ་ནེ་ང་དང་མདང་ཏེ་ཀ་ནེ་ནི་རྒྱལ་བ་བྱམས་པའི་རྒྱུད་བླ་མ་ལས་ཞུས་སེ་ཏེ་ཀ་ནེ་ཡོད་ག་ནོག་ཇུ་ཀའོ། རྫོགས་སངས་ཀུན་ནས་ཁྲོ་ཕྱིར་དང་། དེ་བཞིན་ཉིད་དབྱེར་མེད་ཕྱིར་དང་། རིགས་ཡོད་ཕྱིར་ནི་ལུས་ཅན་ཀུན། རྟག་ཏུ་སངས་རྒྱས་སྙིང་པོ་ཅན། ཞུས་སེ། ད་གཙོ་བོ་མདང་ནི་ང་དང་ཞུ་ཁན་ཙོགས་ནོག་ཀའོ། མདང་ནི་ད་གཙོ་ཨ་ཟུག་གོ་ཅི་ཟེར་ཅེ་ན་ང་དང་མགོན་པོ་ཀླུ་སྒྲུབ་ཀྱི་ཆོས་དབྱིངས་བསྟོད་པ་དང་ཏེ་ན་ཙོགས་ས་ང་དང་ཚད་མ་རྣམ་འགྲེལ་དང་ཏེ་ཚང་མ་དྲངས་ཨ་ཟུག་གོ་ལུང་དྲངས་མཛད་དེ་ཀའོ་ཀྱེ་ཏེ་ནེ་སེམས་ཀྱི་རང་བཞིན་འོད་གསལ་བ་ཞུས་སེ་དོན་ན་ང་དང་འོ་ད་སེམས་མེད། སེམས་མ་ཏེ་ནི་དྲི་མས་བསླད་པ་ཞུགས་སེ་ཡང་ན་ང་དང་ཉོན་མོངས་པ་དང་འདོད་ཆགས་ཞེ་སྡང་གཏི་མུག་ལ་སོགས་པ་དེ་དག་གིས་ཏེ་ནི་ང་དང་པ་སེམས་མའི་རང་བཞིན་ན་ཏེ་ཞུགས་སེ་མེད་ཀྱག་ཀའོ་ཀྱེ་ཏེ་ན་ནམ་ཞིག་ཏེ་བོ་ཀྱེ་ཏེ་ན་ང་དང་དྲི་མ་དག་ཅེས་སུ་ཀྱག་ཏེ་བོ་ག་ཟུག་གི་ད་ན་དག་ག་ནོག་ཞུ་ན། སྟོང་པ་ཉིད་རྟོགས་པའི་ཤེས་རབ་པོ་ཡང་ཡང་བསྒོམས་པ་ལ་བརྟེན་ནས་དེ་ཡི་མི་མཐུན་ཕྱོགས་ཏེ་ནི་ང་དང་འོ་ད་བདག་འཛིན་མ་རིག་པ་ལ་སོགས་པ་འགྲིབ་པའི་འཇིག་དང་ཆ་ནོག་ཀའོ་ཀྱེ་ཏེ་ན་བདག་འཛིན་མ་རིག་པ་དང་སྟོང་པ་ཉིད་རྟོགས་པའི་ཤེས་རབ་གཉིས་པོ་དེ་གཉིས་ཀ་དེ་ཏེ་ནི་ཁོང་གཉིས་ཀ་འགལ་ཟླ་མི་མཐུན་ཕྱོགས་ཡིན་ནོག་གཅིག་ཡར་རྒྱས་ཤ་གཅིག་དང་མཉམ་པོ་གཅིག་འགྲིབ་པའི་འཇིག་དང་ཆ་ཅེས་པོ་རང་བཞིན་ནི་སྤེ་ར་ཡིན་ནོག་ཞུ་ཙ་ཚ་དང་ནི་ང་དང་འགྲིབ་དང་ཕུལ་བྱུང་བསྟན་པའི་ཕྱིར། འགྲིབ་དང་ཕུལ་བྱུང་བསྟན་པ་ཀུན་ཞུ་ཁན་ཅིག་དང་ཅིའི་ཕིའ་ཞུ་ན་ཏེ་ནི་སྟོང་པ་ཉིད་རྟོགས་པའི་ཤེས་རབ་དང་དེའི་མི་མཐུན་ཕྱོགས་བདག་འཛིན་མ་རིག་པ་གཉིས་པ་དེ་ན་ཆ་གནོད་བྱེད་ཡིན་ནོག་ན་ཆ་གནོད་བྱེད་ཡིན་ན་གཅིག་དང་གཅིག་ག་གནོད་ད་ཡོད་ན་གཅིག་ཏེ་ནི་ཕུལ་དུ་བྱུང་། ཏེ་ནི་ཕུལ་དུ་བྱུང་བ་དང་ཏེ་ནི་ང་དང་ཡར་རྒྱས་གོང་འཕེལ་ཆ་ཅེས་དང་གཅིག་འགྲིབ་པའི་འཇིག་དང་ཆ་ཅེས་པོ་རང་བཞིན་ནི་སྤེ་ར་ཡིན་ཁན་པོ་ང་དང་འཇིག་རྟེན་ནི་སྤེ་ར་ཡིན་ནོག་ཏེ་ཟུག་ཤིག་ཡིན་ནོག་ཞུས་པ་ས་ན་དེ་སྟོང་པ་ཉིད་རྟོགས་པའི་ཤེས་རབ་པོ་ཡང་ཡང་བསྒོམས་པ་ལ་བརྟེན་ནས་ཏེ་ནི་ང་དང་སེམས་རྒྱུད་ལ་ཡོད་ཁན་ནི་ཏེ་ནི་འདོད་ཆགས་ཞེ་སྡང་གཏི་མུག་ལ་སོགས་པ་མདོར་ན་བདག་འཛིན་མ་རིག་པ་ལ་སོགས་པ་འགྲིབ་པའི་འཇིག་དང་ཆ་ནོག་ཏེ་ཆ་ནོག་པ་ཡིན་ནའང་སེམས་ཀྱི་རང་བཞིན་ལ་ཏེ་ཆ་ཅེས་པོ་ག་ཟུག་ཡིན་ནོག་ཟེར་ན་ཏེ་འདོད་ཆགས་ཞེ་སྡང་གཏི་མུག་ལ་སོགས་པ་མདོར་ན་བདག་འཛིན་མ་རིག་པ་བོ་ཁྱེར་ཏེ་ན་སེམས་ཀྱི་རང་བཞིན་ལ་ཏེ་ནི་ང་དང་བདག་འཛིན་མ་རིག་པ་གོས་སེ་མེད་ཀྱག་གནས་སྐབས་ཙམ་ཞིག་ཡིན་ནོག་དཔེར་ན་མེས་བཏགས་པའི་གོས་ནང་བཞིན་ནོག་མེས་བཏགས་པའི་གོས་པོ་ཁྱེར་ཏེ་ན་ང་དང་མེ་ན་བཏང་ང་ཅིག་དང་མཉམ་པོ་ཏེ་གོས་པོ་ཚིག་ག་མ་ནོག་པ་ཡིན་ན་ཡང་ཏེ་ནི་གོས་ཀ་ཡོད་ཁན་ནི་དྲི་མ་བོ་ཏེ་ནི་ང་དང་མེད་ཁན་ཆ་ནོག་ད་མེས་བཏགས་པའི་གོས་ཞུ་ན་མ་ཞུ་ན་དོན་དག་པོ་ང་དང་གོན་གོས་ཤིག་ག་ལ་གོས་ལག་ཞིག་ཏེ་ནི་ང་དང་ཆུ་ཁྲུས་ཅིག་དང་མཉམ་པོ་གོས་ལག་པའི་དྲི་མ་བོ་ཁྲུས་སེ་ལྡག་སྟེ་མེད་ཁན་ཆ་ནོག་མ་གཏོགས་ཏེ་ནི་གོས་ལག་པོ་མེད་ཁན་ཆ་མ་ནོག་པ་ལ། ཏེ་ན་ཙོགས་ས་སེམས་ཀྱི་རང་བཞིན་ལ་ཏེ་ནི་ང་དང་དྲི་མ་མ་ཞུགས་པ་ཡོད་ཀྱག་ཀའོ་ཁྱེར་ཏེ་ན་ཏེ་ནམ་ཞིག་སྟོང་པ་ཉིད་རྟོགས་པའི་ཤེས་རབ་ཡང་ཡང་བསྒོམ་མ་ཅིག་དང་མཉམ་པོ་ཏེ་ལ་བརྟེན་ནས་ཏེ་ནི་ང་དང་རྒྱུད་ལ་ཡོད་ཁན་ནི་ཉོན་མོངས་པའི་སྒྲིབ་པ་ལ་སོགས་པ་དེ་དག་དག་གིན་དག་གིན་མེད་ཁན་ཆ་ནོག་ཡིན་ན་ཡང་ཏེ་བརྟེན་ཏེ་ནི་ང་དང་ཆོས་ཉིད་ཤེས་པ་ལ་སོགས་པ་དེ་དག་མེད་ཁན་ཆ་ཅེས་ཤིག་དང་ཏེ་ཟུག་ཤིག་མེད་ཀྱག་ཀའོ་སེམས་ཀྱི་རང་བཞིན་ལ་དྲི་མས་བསླད་པ་མ་ཞུགས་པ་ནོག་ཞུས་སེ་ཏེ་ཟུག་གི་ཞུས་ས། ད་ཏེ་དང་འབྲེལ་ལོ་ཐོག་ནེ་དཔེ་དང་དོན་ནི་ཐོག་ག་མདང་ནེ་གསལ་པོ་ཞུས་སེ་ནོག་ད་ཏེ་དང་འབྲེལ་ལོ་ཐོག་ནེ་དེ་རིང་ཞུ་ཅེས་སི་ཏེ་ཊོ་པིག་གི་ནང་ཏེ་ནི་ང་དང་གཙོ་བོ་ཁྱེར་ཏེ་ན་ང་དང་སེམས་ཅན་ཐམས་ཅད་ཀྱི་རྒྱུད་ལ་སངས་རྒྱས་ཀྱི་རིགས་ཡོད་ཞུ་ཁན་བོ་དང་འབྲེལ་ལོ་ཐོག་ནེ་གཙོ་བོ་ཡོད་ན་མེད་ན་དུས་རྒྱུན་ནེ་ང་དང་ལུང་དྲངས་མཛད་ཁན་ནི་འི་ཚིག་པོ་མ་ཁག་ཅན་ནོག་ག་ལ། རྗེ་བཙུན་བྱམས་པ་མགོན་པོའི་རྒྱུད་བླ་མའི་ནང་རྫོགས་སངས་ཀུན་ནས་ཁྲོ་ཕྱིར་དང་། དེ་བཞིན་ཉིད་དབྱེར་མེད་ཕྱིར་དང་། རིགས་ཡོད་ཕྱིར་ནི་ལུས་ཅན་ཀུན། རྟག་ཏུ་སངས་རྒྱས་སྙིང་པོ་ཅན། ཞུ་ཁན་ཚིག་པོ་མ་ཁག་ཅན་ཞིག་ཡང་ཡིན་ནོག་ཏེ་བོ་ཁྱེར་ཏེ་ན་ང་དང་སེམས་ཅན་ཐམས་ཅད་ཀྱི་རྒྱུད་ལ་སངས་རྒྱས་ཀྱི་རིགས་ཀྱིས་ཁྱབ་སྟེ་ཡོད་ཞུ་ཁན་ནི་ཏེ་ནི་ང་དང་ལུང་ཁུངས་དག་པོ་ད་ཡོད་ན་མེད་ན་ཅིག་ཡིན་ནོག་ཀའོ་ཁྱེར་ཏེ་ན་སེམས་ཅན་ཐམས་ཅད་ཀྱི་རྒྱུད་ལ་སངས་རྒྱས་སི་རིགས་ཡོད། ང་དང་ཀ་ཟུག་མི་བཙོག་པོ་ཞིག་ཡིན་ན་མི་སྡིག་ཅན་ཞིག་ཡིན་ན་ཀ་ཟུག་ཞིག་ཡིན་ནའང་སྲོག་ལྡན་ཞིག་ཡིན་པ་ནི་ཕར་ལ་ཏེ་བོའི་རྒྱུད་ལ་སངས་རྒྱས་སི་རིགས་པོ་ཚང་མ་ལ་ཡོད་ཀྱག་རག་ཞུ་ནོག་སྲོག་ལྡན་ནི་རིགས་ཞིག་ཡིན་པ་ནི་ཕར་ལ་ཏེ་བོའི་རྒྱུད་ལ་སངས་རྒྱས་ཅེས་སི་རིགས་ཡང་ན་སངས་རྒྱས་ཅེས་སི་རིགས་ཞུ་ན་སངས་རྒྱས་ཅེས་ནི་ནུས་པ་ཙོགས་པོ་སངས་རྒྱས་ཅེས་སི་ས་བོན་ཙོགས་པོ་ང་དང་ཚང་མའི་རྒྱུད་ལ་ཡོད་ཀྱག་ཞུ་ནོག་ག་ལ། ད་ཏེ་ན་སངས་རྒྱས་པོ་ཡོད་ཀྱག་རག་ཞུ་བ་ནི་ཞུ་སྲོལ་ཅིག་ཡང་ཡོད་ཀྱག་ལ། གཙོ་བོ་ཁྱེར་ཏེ་ན་ངས་དག་ས་འཇམ་མགོན་བླ་མ་ཙོང་ཁ་པ་ཆེན་པོའི་བཞེད་པ་དང་མཐུན་པའི་ཐོག་ནེ་ཏེ་ནི་ང་དང་གཙོ་བོ་སངས་རྒྱས་སི་རིགས་ཡང་ན་སངས་རྒྱས་ཅེས་སི་ས་བོན་སངས་རྒྱས་སི་རིགས་ཡོད་ཁན་རང་ཐོག་ནེ་ཞུ་ད་ལ། ཞུ་ད་ས་ན་དོན་དག་པོ་ང་དང་ཚང་མའི་རྒྱུད་ལ་སེམས་ཅན་ག་ཟུག་ཞིག་ཡིན་ན་ཏེ་ཚང་མའི་རྒྱུད་ལ་སངས་རྒྱས་སི་རིགས་ཡོད་ཀྱག་རག་ཏེ་ཡོད་པ་ས་ན་སེམས་ཅན་ཐམས་ཅད་སངས་རྒྱས་རུང་ཡིན་ན་སངས་རྒྱས་ཅེས་སི་རུང་བ་ཞིག་ཡིན་ནོག་ཡང་ན་སངས་རྒྱས་ཐུབ་ཅེས་ཞིག་ཡིན་ནོག་ག་ཟུག་སྡིག་ཅན་ཞིག་ཡིན་ནའང་ཀ་བོ་ཁྱེར་ཏེ་ན་ཡིན་ན་ཏེ་ནི་སྡིག་ཅན་ཞིག་ཡིན་ན་ག་ཟུག་ཞིག་ན་སངས་རྒྱས་ཅེས་ ཡིན་ན་ཚང་མ་སངས་རྒྱས་ཅེས་ཟེར་ན་དེ་ན་ཨ་རམ་ཅོས་སེ་འདུག་ན་འགྲིག་ཅེས་རག་པ་ཟེར་ན་དེ་བོ་མ་ནོག་ག་ལ། སངས་རྒྱས་ཅེས་ཟེར་ན་དེ་ན་རང་འབད་བརྩོན་ཅོས་མ་ཅོས་ནང་དེ་ཟུག་ཞིག་ག་ནས་ཡོད་ཀྱག། ཀ་བོ་སྔན་མ་དེ་བོ་ཞུ་ཡོད་ཙ་ཏོ་འབྲུག་པ་ཀུན་ལེགས་རིན་པོ་ཆེ་ཞུ་མཁན་པོ་དེ་ནི་ང་ཏང་འོ་ད་བདེན་པའི་གྲུབ་ཐོབ་ཧ་ལས་ཤེས་ཤིག་བྱུང་ཟེར་ན་སྔན་མ་བོད་ལ་དེ་ནི་ཁོང་དེ་ཟུག་ཞིག་ཞུས་ཀ་རག་ཞུ་རོ། ཐུབ་པ་སངས་རྒྱས་བཅོམ་ལྡན་འདས་ས་བསྟོད་པ་ཞིག་ཡིན་ན། ཁྱོད་ནི་བརྩོན་འགྲུས་དབང་གིས་སངས་རྒྱས། ང་ནི་ལེ་ལོའི་དབང་གིས་འཁོར་བར་འཁྱམས་གསུངས་ཏེ། དེ་ནི་ཁོང་ཅི་གསུངས་ཏེ་ནོག་ཞུ་ན་དེ་བོ་ཁོ་རང་ང་ཏང་གདུལ་བྱ་འོ་ནི་ཕི་ང་ཏང་བསླབ་བྱའི་ཕི་གསུངས་ད་དེ་ན་ཀ་བོ་ཐུབ་པ་སངས་རྒྱས་བཅོམ་ལྡན་འདས་དང་ཤཱཀྱ་ཐུབ་པ་ཉེ་རང་དང་ང་གཉིས་ཀ་སྔན་མ་ང་ཏང་གཉིས་ཀ་ཙོགས་ཡིན་པིན། ཀ་བོ་ཁྱེར་ཏེ་ན་ལེ་ཝེལ་གཅིག་གི་ཀ་ཡིན་པིན། སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པའང་སེམས་ཅན་ནོག་དེ་ཟེར་ན་ཁོང་སེམས་ཅན་ཡིན་ཞུ་ཟེར་ན་དོན་དག་པོ་ང་ཏང་དེ་ན་ཡོད་ཡག་ལ་ང་ཏང་སེམས་ཅན་ཡིན་ན་ཐུབ་པ་སངས་རྒྱས་བཅོམ་ལྡན་འདས་དེ་ན་བསྐལ་ཆེན་གྲངས་མེད་གསུམ་དུ་ཚོགས་རྫོགས་ཏེ་ཚོགས་བསགས་ཏེ་དེ་རིང་མངོན་པར་རྫོགས་པ་སངས་རྒྱས་ཚར་ཏེ་ནོག། ཡིན་ན་ཡང་ང་ཏང་དེ་ནི་ཁོ་རང་འབྲུག་པ་ཀུན་ལེགས་དེ་ནི་ཉེ་རང་དེ་ནི་བརྩོན་འགྲུས་ཅོས་སེ་སངས་རྒྱས། ང་ལེ་ལོའི་དབང་གིས་ད་རུང་འཁོར་བར་འཁྱམས་གསུངས་ཟེར་དང་དེ་བོ་ཁོང་དེ་བོ་མ་ནོག་གི་ཁོང་རང་གཅིག་པོ་མ་ང་ཏང་ཕི་ཡ་བསླབ་བྱ་ནོག། འོ་དེ་ཙོགས་ས་ཁྱེད་རང་ཁྱེད་ཞ་ཚང་མ་དང་སེམས་ཅན་ཐམས་ཅད་ཁྱེད་རང་ང་ལ་ང་ཏང་ཙོགས་ཤིག་ན་ཁྱེད་ཞ་ཚང་མ་དང་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་གཉིས་ཀ་སྔན་མ་འཁོར་བའི་གནས་སྐབས་པ་ཙོགས་ཡིན་ནོག། ཁོང་སེམས་ཅན་ནོག་ཁྱེད་ཞའང་སེམས་ཅན་ནོག། ཡིན་ནའང་ཁྱེད་ཞ་ལེ་ལོ་ཅོས་སེ་དག་ས་ཚུག་པ་ཆོས་ཟེར་ན་ཨ་ཟུག་མ་ཆ། ད་རུང་ཁྱེད་ཞ་འོན་འཁོར་བར་འཁྱམས་ཡིན་ཞིག་དང་ཡོད་ཀྱག། ཁྱེད་ཞ་དང་མཉམ་པོ་ཡོད་མཁན་འདྲ་འདྲ་སྔན་མ་སེམས་ཅན་ཙོགས་ཡིན་མཁན་སྡིག་ཅན་ཡིན་མཁན་པོ་དེ་ནི་ཀ་བོ་སངས་རྒྱས་བཅོམ་ལྡན་འདས་ཤཱཀྱ་ཐུབ་པ་དེ་རིང་མངོན་པར་རྫོགས་པ་སངས་རྒྱས་ཟེར་ནོག། དེ་ཅི་ཕི་ནོག་ཟེར་ན་ཁོང་འོ་ད་དེ་ནི་བསྐལ་ཆེན་གྲངས་མེད་གསུམ་དུ་ཚོགས་བསགས་ཏེ་འོ་ད་བརྩོན་འགྲུས་ཅོས་སེ་སངས་རྒྱས་ཟེར་ན་ཁྱེད་ཚང་མ་བརྩོན་འགྲུས་མ་ཅོ་འཁོར་བར་འཁྱམས་ཡིན་འདུག། འཁོར་བའི་དེ་ནི་ང་ཏང་ཆགས་སྡང་རྨོངས་གསུམ་མི་རང་བཞིན་ལ་དུས་རྒྱུན་དུ་ཉིན་མཚན་དུས་དྲུག་ཏུ་ཆགས་སྡང་རྨོངས་གསུམ་མི་ཀ་རྐྱང་རྐྱང་ང་ཏང་བང་བཏང་འདུག་པ་ས་ན་ང་ཏང་དེ་ཟུག་ཞིག་གྱུར་ཏེ་ནོག་གསུངས་ཏེ་ནོག། ཡོད་པ་དོན་དག་པོ་ང་ཏང་ཚང་མའི་རྒྱུད་ལ་སངས་རྒྱས་སི་རིགས་ཡོད་མཁན་པོ་ཨི་ཀ་ནི་ལྟ་ན་ནོག། ཀ་བོ་ཁྱེར་ཏེ་ན་དེ་བོ་ཞུ་ནོག་ལ། ད་ངས་ཨི་དེ་གཙོ་བོ་ཅོས་སེ་ཞུས་ཟེར་ན་ཚིག་པོ་མགྱོགས་པ་ཨི་ཟུག་སིལ་ཏེ་ཁྱེར་ན་ཚང་མ་རག་ལ། ཅི་ཞུ་ན། ང་ཏང་སེམས་པོ་ཁྱེར་ཏེ་ན་དེ་ནི་དྲི་མས་བསླད་པ་མ་ཞུགས་པ་ཡོད་ཟེར། དྲི་མས་བསླད་པ་ཞུ་ན་སེམས་མི་རང་བཞིན་ན་དྲི་མ་མ་ནི་མ་ཞུགས་པ་ཡོད་ཀྱག། སེམས་མི་རང་བཞིན་འོད་གསལ་བ་ནོག། ཡིན་ན་ཡང་དེ་ནི་དག་ས་ང་ཏང་འོད་གསལ་བ་ཡིན་ན་དེ་ནི་དག་ས་འོད་གསལ་པོ་དང་ཀ་བོ་ཁྱེར་ཏེ་ན་འོ་ད་ཉོན་མོངས་པ་དང་ཤེས་བྱའི་སྒྲིབ་པ་ཅང་མ་གོས་ཟེར་སེམས་ཀྱི་རང་བཞིན་འོད་གསལ་བ་དེ་དག་ས་ང་ཏང་ཤར་མི་ཐུབ་ཅེས་ཅི་ནོག་ཟེར་ན་དེ་བོ་ང་ཏང་དག་ས་དྲི་མས་བསླད་པ་ཨ་ཟུག་དྲི་མས་བཏུམས་ཏེ་ཡོད་ཀྱག། དཔེར་ན་ཉི་མ་བོ་ཁྱེར་ཏེ་ན་ཉི་མའི་རང་བཞིན་ལ་སྤྲིན་ནས་བསླད་པ་མ་ནི་ཞུགས་པ་མ་ནོག་པ་ལ། སྤྲིན་པ་ཙམ་ཅིག་སྤྲིན་སོག་པོ་ཡོད་ན་དེ་ཟུག་ཅི་སོག་པོ་ཅིག་ཀ་ཟུག་ཞིག་ཡོད་ན་ཉི་མའི་རང་བཞིན་པོ་སྤྲིན་མ་ནི་ཞུགས་ཏེ་ཉི་མ་མ་ནི་འོད་མདངས་ཅང་མེད་མཁན་ཉི་མ་གསལ་པོ་མེད་མཁན་ཆ་ཅེས་ཤིག་མ་ནི་ཡོང་མ་ནོག་པ་ལ། ཡིན་ནའང་གནས་སྐབས་ཉི་མ་སྤྲིན་ནི་སྒྲིབ་ཅེས་སུ་ཀྱག་ཟེར་ན་སྒྲིབ་ཅེས་སུ་ཀྱག། ནམ་ཅིག་རླུང་པོ་ཡོང་སེ་སྤྲིན་ནི་ཨ་བོ་ཡུ་བ་སལ་ལེན་སལ་ལེན་སལ་ལེན་ཆ་ཅེས་ན་ཉི་མའི་རང་བཞིན་པོ་གསལ་པོ་ཡོང་ང་ནོག། དེ་ན་ཙོགས་ས་དག་ས་ང་ཏང་རྒྱུད་ལ་སེམས་པོ་ཁྱེར་ཏེ་ན་ཉི་མ་ཙོགས་སུ་ནོག། དེ་ནི་དེ་སྤྲིན་པོ་ཚང་མ་དེ་ནི་ང་ཏང་ཆགས་སྡང་རྨོངས་གསུམ་ལ་སོགས་པ་སྡིག་པ་མི་དགེ་བ་ལ་སོགས་པ་ཉོན་མོངས་པ་དང་ཤེས་བྱའི་སྒྲིབ་པའི་བཏུམས་མཁན་ཙོགས་པོ་འོ་དེ་སྤྲིན་ཙོགས་ཏེ་ནམ་ཅིག་དེ་ནི་རླུང་པོ་ཡོང་སེ་ང་ཏང་ཚོགས་གཉིས་བསགས་སྒྲིབ་གཉིས་སྦྱངས་སེ་སྦྱང་ཡིན་སྦྱང་ཡིན་ཅིག་དང་རླུང་པོ་ཡོང་སེ་ཀུ་ལེ་ཀུ་ལེ་སྤྲིན་ནི་སལ་མཁན་ཙོགས་ས་ཚོགས་གཉིས་བསགས་སྒྲིབ་གཉིས་སྦྱང་ཡིན་ཀུ་ལེ་ཀུ་ལེ་ཀུ་ལེ་ཞིག་ག་དེ་ནམ་ཅིག་ང་ཏི་སེམས་ཀྱི་རང་བཞིན་འོད་གསལ་པོ་ཆ་ནོག། དེ་འོད་གསལ་ལ་ཅིག་དང་མཉམ་པོ་དེ་ནི་ང་ཏང་སངས་རྒྱས་སི་རིགས་པོ་སངས་རྒྱས་སི་ཨ་ཟུག་པོ་མངོན་དུ་གྱུར་ཏེ་ང་ཏང་མངོན་པར་རྫོགས་པ་སངས་རྒྱས་ས་ཀྱག་ལ། ད་སྐྱོད་པ་ས་ན་དོན་དག་པོ་ང་ཏང་སེམས་མི་རང་བཞིན་ལ་འོ་ད་དག་ས་ཞུ་མཁན་ཙོགས་དྲི་མས་བསླད་པ་མ་ཞུགས་པ་ཀྱག། ཀ་ཟུག་སྡིག་ཅན་ཅིག་ཡིན་ན་ཀ་ཟུག་ཤེས་ན་ང་ཏང་ཚང་མའི་སེམས་མི་རང་བཞིན་ནི་ཀ་ང་ཏང་སངས་རྒྱས་ཤེས་སི་རིགས་དང་སངས་རྒྱས་ཤེས་སི་ས་བོན་པོ་ཚང་མ་ལ་ཡོད་ཀྱག་ལ། ང་ཏང་ཚང་མ་ལ་འོ་དེ་ནོག། དེ་སྐྱོད་པ་ཡི་ག་ནི་ཞུས་སུ་དོ། དེ་ནས་གནས་སྐབས་ང་ཏང་སངས་མི་རྒྱས་ཤེས་པོ་ད་ཅི་ཞུ་མཁན་ཙོགས། ད་དེ་ཕི་ཅི་ཅོ་དགོས་ས་ནོག་ཞུ་ན་འོ་ད་ང་ཏང་གཞུང་ནས་བཤད་མཁན་ནི་སྟོང་པ་ཉིད་རྟོགས་པའི་ལྟ་བ་བོ་སྒོམ་དགོས་ས་ནོག། ཀ་བོ་ང་ཏང་འོ་ད་བཏུམས་ཏེ་ཡོད་མཁན་སེམས་ཀྱི་རང་བཞིན་དྲི་མས་བཏུམས་ཏེ་ཡོད་མཁན་ནི་དྲི་མ་བོ་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་ནོག། དེ་གཉིས་ཀའི་ཡིན་ནང་མ་ནང་རྩ་བ་ཙོགས་པོ་ཁྱེར་ཏེ་ན་བདག་འཛིན་མ་རིག་པ་ཞུ་མཁན་པོ་ནོག། དེ་བདག་འཛིན་མ་རིག་པ་བོ་མེད་མཁན་ཅོ་ཅེས་པོ་སུས་ཅོ་ནོག་ཟེར་ན་སྟོང་ཉིད་རྟོགས་པའི་ཤེས་རབ་སྒོམ་པ་ལ་དེ་ནི་བདག་འཛིན་མ་རིག་པ་མེད་མཁན་ཅོ་ནོག་མ་གཏོགས་པའི་དེ་ནི་ང་ཏང་གཞན་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་འོ་ད་སྟོང་ཨ་ཟུག་གུ་སྙིང་རྗེ་དང་འོ་ད་དེ་གཅིག་པས་དེ་ནི་ཨ་ཟུག་ཆ་མ་ནོག། བདག་འཛིན་མ་རིག་པ་ལ་སོགས་པ་ཀ་བོ་བདག་འཛིན་མ་རིག་པ་མེད་མཁན་ཅོ་ཅེས་སི་རྩ་བ་ཁོ་རང་ཨ་ཟུག་ཙོགས་པོ་ཁོ་རང་ ཁོ་རང་ཨོ་པོ་ཟིཊ་ཙོགས་པོ་ཁོ་རང་འདི་ཅི་ནོག་ཞུ་ན་འོ་ད་དག་ས་སྟོང་ཉིད་རྟོགས་པའི་ཤེས་རབ་ཡིན་ནོག་ཞུ་ཚེ་དང་ནི་ཞུ་ས། འོ་དེ་སྟོང་ཉིད་རྟོགས་པའི་ཤེས་རབ་པོ་ཡང་ཡང་བསྒོམ་པ་ལ་བརྟེན་ནས་དེ་ནི་ཁོ་མེད་མཁན་ཆ་ནོག། ཅི་བས་ཟེར་ན་སྟོང་ཉིད་རྟོགས་པའི་ཤེས་རབ་དང་བདག་འཛིན་མ་རིག་པ་གཉིས་པོ་དེ་མི་མཐུན་ཕྱོགས་ཡིན་ནོག། གནོད་བྱ་གནོད་བྱེད་ཡིན་ནོག། གཅིག་ཡར་རྒྱས་ཆ་ཅེས་དང་མཉམ་པོ་གཅིག་འགྲིབ་ཡིན་ཆ་ཅེས་པོ་རང་བཞིན་ནི་སྤེ་ར་ནོག་ཟེར་ཏེ་དང་ནི་ཞུ་ག་ནི་བརྩེ་བ་ནོག། སྐྱོད་པ་དེ་བའི་ཐོག་ནས་ང་དང་ཞུས་ཟེར་ནོག། ད་སྐྱོད་པ་ཡིན་ན་ག་ནི་ཚིག་གང་ཞུས་ཟེར་དོ། རྫོགས་སངས་སྐུ་ནི་འཕྲོ་ཕྱིར་དང་། དེ་བཞིན་ཉིད་དབྱེར་མེད་ཕྱིར་དང་། རིགས་ཡོད་ཕྱིར་ན་ལུས་ཅན་ཀུན། རྟག་ཏུ་སངས་རྒྱས་སྙིང་པོ་ཅན། རྫོགས་སངས་སྐུ་ནི་འཕྲོ་ཕྱིར་དང་། དེ་བཞིན་ཉིད་དབྱེར་མེད་ཕྱིར་དང་། དེ་ནས་དེ་བཞིན་ཉིད་སེམས་ཀྱི་རང་བཞིན་ཀ་བོ་སེམས་ཀྱི་དེ་བཞིན་ཉིད་སེམས་ཀྱི་གནས་ལུགས་མཐར་ཐུག་སྟོང་ཉིད་པོ་ཡོད་ནོག། སྟོང་ཉིད་པོ་ལ་དེ་ནས་སངས་རྒྱས་ཟེར་དེ་སེམས་ཀྱི་རང་བཞིན་སེམས་རང་བཞིན་འོད་གསལ་བ་སངས་རྒྱས་འཕགས་པའི་རྒྱུད་དེ་སེམས་ཀྱི་དེ་ནས་གནས་ལུགས་མཐར་ཐུག་པ་སྟོང་ཉིད་སེམས་ཀྱི་ཆོས་ཉིད་དང་ང་དང་རྒྱུད་ཀྱི་སེམས་ཀྱི་ཆོས་ཉིད་ལ་ཅང་ཁྱད་མེད་ཀྱག་ག་ལ། ཡིན་ན་ཡང་དག་ས་ཅི་ནོག་ཟེར་ན་ང་དང་རྒྱུད་ལ་ཉོན་མོངས་པ་དང་ཤེས་བྱའི་སྒྲིབ་པའི་བཏུམས་ཏེ་ཡོད་མཁན་ནི་སེམས་ཀྱི་རང་བཞིན་གྱིས་སོང་སྟེ་ནོག། སངས་རྒྱས་སི་དེ་ནི་ཉོན་མོངས་པ་དང་སྒྲིབ་པའི་ཤེས་བྱའི་སྒྲིབ་པ་ཐམས་ཅད་དེ་སྤངས་ཏེ་དེ་བོ་ཚང་མ་བསལ་ཏེ་སེམས་ཀྱི་རང་བཞིན་ཤར་མཁན་ཅིག་ཡིན་ནོག། ཡིན་ནའང་སེམས་ཀྱི་རང་བཞིན་དེ་ནི་སེམས་ཀྱི་གནས་ལུགས་མཐར་ཐུག་པ་ལ་ང་དང་དང་སངས་རྒྱས་སི་འཕགས་པའི་རྒྱུད་ལ་ཡོད་མཁན་གཉིས་ལ་ཅང་ཁྱད་མེད་ཀ་ར་གསུངས་ཏེ་ནོག་ག་ལ། དེ་བཞིན་ཉིད་མི་བྱ། རིགས་དེ་སྐྱོད་པ་ས་ན་སེམས་ཅན་ཐམས་ཅད་ཀྱི་རྒྱུད་ལ་སངས་རྒྱས་སི་རིགས་ཡོད་པའི་ཕྱིར་ན་རྟག་ཏུ་སངས་རྒྱས་སྙིང་པོ་ཅན། དེ་སྐྱོད་པ་ས་ན་ལུས་ཅན་དེ་ནི་སེམས་ཅན་ཐམས་ཅད་དེ་ནི་སངས་རྒྱས་སི་རིགས་ཡོད་མཁན་ཅིག་དང་སངས་རྒྱས་སི་སྙིང་པོ་ཅན་ཅིག་ཡིན་ནོག་གསུངས་ཏེ། དོན་དག་མདོར་བསྡུས་སོགས་ཤིག་མདོར་བསྡུས་སོགས་ཤིག་ཅོ་སེ་ནི་ཚིག་གི་འགྲེལ་བཤད་པོ་དེ་ཟུག་ཤིག་ཞུས་ཟིན། དེ་དང་དེ་དང་འབྲེལ་ལོ་ཐོག་ནས་དེ་ནི་དག་ས་ང་དང་རྒྱལ་ཚབ་རིན་པོ་ཆེ་དེ་ནི་ང་དང་རྒྱུད་བླ་མའི་ད་ཁྲིད་ཀྱི་ནང་ཡོད་ཐོག་མ་གསལ་པོ་ཅོ་སེ་ཟུག་ཡོད་ཀྱག། ད་ངས་བསྐྱར་བཤད་ད་བཤད་མང་པོ་ཅོ་འཇུ་ལ་འདུག་ན་མང་པོ་ཞིག་ཆ་ཅི་འདུག་ག་ལ། དོན་དག་པོ་དེ་ཡིན་ནོག། རྫོགས་སངས་སྐུ་ནི་འཕྲོ་ཕྱིར་དང་། དེ་བཞིན་ཉིད་དབྱེར་མེད་ཕྱིར་དང་། དབྱེ་བ་མེད་པའི་ཕྱིར་དང་། རིགས་ཡོད་ཕྱིར་ན། སེམས་ཅན་ཐམས་ཅད་རྒྱུད་ལ་སངས་རྒྱས་ཀྱི་རིགས་ཡོད་པའི་ཕྱིར་ན་ལུས་ཅན་རྣམས། དེ་ནི་ལུས་ཅན་སེམས་ཅན་ཀུན། དེ་ནི་རྟག་ཏུ་སངས་རྒྱས་དུས་རྒྱུན་དུ་སངས་རྒྱས་སི་སྙིང་པོ་ཅན་ཀ་བོ་ཁྱེར་ཟེར་ན་སངས་རྒྱས་སི་རིགས་དང་ལྡན་མཁན་སངས་རྒྱས་སི་སྙིང་པོ་ཅན་ཅིག་ཡིན་ནོག་ཞུ་ཚུལ་དུ། ཞེས་གསུངས་པ་ལྟར། སེམས་ཀྱི་དོན་དམ་པའི་རང་བཞིན་ལ་དྲི་མས་བསླད་པ་མེད་པ་མ་ཟད། སེམས་ཀྱི་ཀུན་རྫོབ་པའི་ངོ་བོ་གསལ་ཙམ་རིག་ཙམ་ལའང་དྲི་མས་བསླད་པ་མེད། སེམས་ཀྱི་རང་བཞིན་ལ་དྲི་མས་བསླད་པ་མ་ཞུགས་པར་མ་ཚད། སེམས་གསལ་རིག་གི་ཆ་ང་དང་རྒྱུད་ལ་ཡོད་མཁན་ནི་སེམས་གསལ་རིག་པའི་ཆ་བའང་དེ་ནི་དྲི་མས་བསླད་པ་ཞུགས་ཏེ་མི་ཁྱབ། དྲི་མས་བསླད་པ་ཞུགས་པ་ཞུགས་ཅིག་དང་མཉམ་པོ་དྲི་མས་གོས་སེ་སེམས་ཀྱི་རང་བཞིན་ཁོ་རང་དྲི་མ་ཞུགས་བཏང་མཁན་ཅིག་དེ་ཞུགས་མ་ནོག་ཞུགས་ཟེར་ནོག། སེམས་བཟང་ངན་དུ་འགྱུར་རྒྱུ་ཡོད་པ་དང་བཅོས་སུ་ཡོད་ཀྱང་། སེམས་པ་ཁྱེར་ཏེ་ན་བཟང་པོ་འགྱུར་ཤེས་ཤིག་དང་ངན་པ་འགྱུར་ཤེས་ཤིག་ཡོད་ཀྱང་། ཀ་བོ་ཁྱེར་ཏེ་ན་སེམས་ཡི་རང་བཞིན་ལ་དྲི་མས་བསླད་པ་ཞུགས་ཏེ་ཡོད་ན་སེམས་བཟང་པོ་ནམ་ཡང་འགྱུར་ཤེས་མེད་མཁན་ཅིག་ཆ་ནོག་ག་ལ། སེམས་ཡི་རང་བཞིན་པོ་ཁོ་རང་ངན་པ་ཞིག་པད་ཁོ་རང་བཙོག་པོ་ཡིན་ན་སེམས་བཟང་པོ་ཆ་ཅེས་ཤིག་འགྱུར་ཤེས་སི་སྐབས་ཤིག་མ་མེད་དེ་ནོག། དེ་སྐྱོད་པ་ན་སེམས་བཟང་པོ་ཆ་ཅེས་སི་སྐབས་ཤིག་ཡོད་དེ་ནོག། སེམས་པ་སོག་པོ་ཆ་ཅེས་སི་སྐབས་ཤིག་ཡོད་ཀྱག། ཀ་བོ་ཁྱེར་ཏེ་ན་སེམས་པ་དྲི་མས་བཏུམ་མ་ཅིག་དང་མཉམ་པོ་སེམས་པ་སོག་པོ་ཆ་ཅེས། དེ་དྲི་མ་ཡལ་ལེ་ཉན་ནི་སེམས་པ་བཟང་པོ་ཆ་ཅེས་དེ་ཙོགས་ཡོད་པ་སང་ན་དེ་སེམས་བཟང་པོ་ཆ་ཅེས་དང་དེ་ཟུག་གུན་ནི་ཀ་བརྟེན་ཏེ་དེ་ལ་ང་དང་སེམས་མའི་རང་བཞིན་ལ་དྲི་མས་བསླད་པ་མ་ཞུགས་མཁན་ཡིན་མཁན་པོ་གསལ་པོ་ཧ་གོ་ཐུབ་པ་ནོག་གསུངས་ཏེ་ན། སེམས་བཟང་ངན་དུ་འགྱུར་རྒྱུ་ཡོད་པ་དང་བཅོས་སུ་ཡོད། དེ་ནི་སེམས་པ་བོ་ཁྱེར་ཏེ་ན་ང་དང་བཅོ་ཐབས་ཡོད་མཁན་ཅིག་ཡིན་ནོག། སེམས་ངན་པ་བདེན་འཛིན་ལ་རྒྱབ་རྟེན་བཅོལ་བའི་བློ་རྣམས་ཅི་ཙམ་བསྒོམས་ཀྱང་བསྒོམས་པ་མཐའ་མེད་དུ་འཕེལ་རྒྱུ་མེད་པ་དང་དེ་ལས་ལྡོག། འོ་ད་སེམས་དེ་ནི་ང་དང་ཀ་བོ་ཁྱེར་ཏེ་ན་ངན་པ་བདེན་འཛིན་ལ་རྒྱབ་རྟེན་ཡོད་མཁན་ཀ་བོ་ཁྱེར་ཏེ་ན་སེམས་ངན་པ་ཀ་བོ་ཁྱེར་ཏེ་ན་བདེན་པར་གྲུབ་པ་འཛིན་པའི་འོ་ད་བདག་འཛིན་མ་རིག་པའི་དབང་གིས་དེ་ནི་སེམས་ངན་པ་ཡོད་མཁན་ནུ་ཙམ་ཅིག་བསྒོམ་མེ་བསྒོམ་མེ་བསྒོམ་མ་ཙམ་ཅིག་བསྒོམ་པ་བྱས་ན་ནམ་ཅིག་མཐའ་མེད་དུ་ཐག་པ་སྤེལ་ཏེ་སྤེལ་ཏེ་སྤེལ་ཏེ་ནམ་ཅིག་ཁོ་རང་མ་མཐར་ཐུག་པ་ཅིག་དེ་ཟུག་ཅིག་ཆ་ཅེས་སི་སྐབས་ཤིག་མེད་ཀྱག། ཀ་བོ་ཁྱེར་ཏེ་ན་ངན་པ་བོ་ཁྱེར་ཏེ་ན་དེ་ཟུག་ཞིག་མ་ནི་ཡོང་མ་ནོག། བསྒོམ་པ་མཐའ་མེད་དུ་འཕེལ་རྒྱུ་མེད། བསྒོམ་མེ་བསྒོམ་མེ་བསྒོམ་མེ་ཞིག་དང་མཐའ་མེད་པ་མཐར་ཐུག་གི་ཨི་ཙམ་ཅིག་ཏུ་ད་ངན་པ་ཡིན་ནོག་ཟེར་ཅེས་ཅིག་དེ་ཟུག་ཞིག་མ་ནི་མེད་ཀྱག། ངན་པའི་ཕྱོགས་པ་པད་ཁོ་རང་མཐའ་མེད་དུ་ཨ་ཟུག་ཞིག་མེད་ཀྱག་གསུངས་ཏེ། དེ་ལས་ལྡོག་ཕྱོགས་སེམས་བཟང་པོའི་རྒྱབ་རྟེན་མཚན་མ་དང་བཅས་པ་རྣམས་བསྒོམས་ན་བསྒོམས་པ་མཐའ་མེད་དུ་འཕེལ་རྒྱུ་ཡོད་པ་བཅས་ཀྱི། དེ་ནི་རྒྱུ་མཚན། འཕེལ་རྒྱུ་ཡོད་པ་བཅས་ཀྱི་རྒྱུ་མཚན་ལ་བརྟེན་ནས་སེམས་སྟེང་གི་དྲི་མ་ཟད་རུང་དེ་ཉིད་དུ། ཀ་བོ་ཁྱེར་ཏེ་ན་དེ་ལ་བརྟེན་ཏེ་སེམས་བཟང་པོ་བ་དེ་ནི་རྒྱབ་རྟེན་མཚན་མ་ཀ་བོ་ཁྱེར་ཏེ་ན་བདེན་པའི་རྒྱུ་མཚན་རྣམ་དག་ཡོད་མཁན་དང་ཀ་བོ་ཁྱེར་ཏེ་ན་བདེན་པའི་གནས་ལུགས་ཤར་ཤེས་ཡོད་མཁན་ཅིག་དང་དེ་ཟུག་ཞིག་ཡོད་ཀྱག། སེམས་བཟང་པོ་དེའུ་སེམས་བཟང་པོ་ཡང་ཡང་ཡང་བསྒོམས་པ་ལ་བརྟེན་ནས་མཐའ་མེད་དུ་འཕེལ་རྒྱུ་མཐའ་མེད་པ་དེ་ལ་ང་དང་འཕེལ་ཅེས་སུ་ཀྱག། ཀ་བོ་ཁྱེར་ཏེ་ན་སངས་རྒྱས་ཀྱི་གོ་འཕང་ཚུ་དང་འཕེལ་ཅེས་ཤིག་དང་དེ་ཟུག་ཞིག་ཡོད་ཀྱག། མཐའ་མེད་པ་དེ་ལ་ང་དང་འཕེལ་ཅེས་སུ་ཡོད་ཀྱག། རྒྱུ་མཚན་དེ་ལ་བརྟེན་ནས་སེམས་སྟེང་གི་དྲི་མ་ཟད་རུང་དུ། དེ་དག་རྒྱུ་མཚན་ལ་བརྟེན་ནས་སེམས་ཀྱི་དྲི་མ་ཁྱེར་ཏེ་ན་ང་དང་ཉོན་མོངས་པ་དང་ཤེས་བྱའི་སྒྲིབ་པ་ལ་སོགས་པ་ཟད་དེ་ཆ་ཅེས་ཤིག་ཡོད་པ་བོ་ང་དང་ཧ་གོ་ཐུབ་པ་ནོག་གསུངས་ཏེ་ན། དེ་ལྟར་སེམས་གཏིང་གི་དྲི་མ་རྣམས་ཟད་དེ་སླར་གཏན་ནས་མི་སྐྱེ་བར་སོང་བས་གནས་སྐབས་ཀྱི་སེམས་ཀྱི་ཆོས་ཉིད་དེ་ཐར་པ་ཡིན་པས་ཐར་པ་ཐོབ་རུང་། དེ་སྐྱོད་པ་ཙ་ན་སེམས་མི་དྲི་མ་འོ་ཁྱེད་ལྟར་ནམ་ཞིག་ང་དང་སེམས་བཟང་པོ་བསྒོམས་ཏེ་སྟོང་པ་ཉིད་རྟོགས་པའི་ཤེས་རབ་རྒྱབ་རྟེན་སེམས་བཟང་པོའི་རྒྱབ་རྟེན་སྟོང་པ་ཉིད་རྟོགས་པའི་ཤེས་རབ་ཡང་ཡང་བསྒོམས་པ་ལ་དེ་ནས་སེམས་པའི་གནས་ལུགས་པོ་དེ་ནི་ང་དང་མཐར་ཐུག་ནས་སོང་སྟེ་ང་དང་བད་ཁོ་རང་ཡར་རྒྱས་སོང་སྟེ་སོང་སྟེ་སོང་ནམ་ཞིག་སོང་པའི་དེ་ནི་གནས་སྐབས་པའི་ནམ་ཞིག་དེ་ནི་ང་དང་སེམས་མི་རང་བཞིན་ནི་དྲི་མ་ཚང་མ་མེད་མཁན་ཆ་ཅེས་དང་མཉམ་པོ་སེམས་ཀྱི་ཆོས་ཉིད་དེ་དེ་ནི་མེད་མཁན་སོང་སྟེ་སེམས་མི་རང་བཞིན་གནས་སྐབས་སེམས་ཀྱི་རང་བཞིན་ལ་དྲི་མས་གོས་སུ་ཡོད་མཁན་པོ་ཚང་མ་གཙང་མ་སོང་སྟེ་མེད་མཁན་ཆ་ཅེས་དང་མཉམ་པོ་དེ་ནི་ང་དང་ཐར་པ་ཐོབ་པ་ནོག། དེ་སྐབས་སེམས་མི་རང་བཞིན་ནི་སེམས་མི་དེ་ནི་ང་དང་གནས་ལུགས་མཐར་ཐུག་པ་ཡང་ན་སེམས་ཀྱི་ཆོས་ཉིད་བརྗོད་ནོག། དེ་སེམས་ཀྱི་ཆོས་ཉིད་པོ་ཁྱེད་དེ་ན་དེ་ནི་ཐར་པའི་ངོ་འགྱུར་ར་ནོག། མྱང་འདས་ཀྱི་ངོ་འགྱུར་ར་ནོག། དེའི་ཚེ་ང་དང་སངས་རྒྱས་སི་གོ་འཕང་ཐོབ་པ་ནོག། ཐར་པ་ཐོབ་པ་ནོག་ཞུ་ཟེར་ག་ཟུག་གི་ཞུ་ཅེ་དང་ཀ་བོ་ཁྱེད་དེ་ན་སྟོང་པ་ཉིད་རྟོགས་པའི་ཤེས་རབ་ཡང་ཡང་སྒོམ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 ་པ་ལ་དེ་ནི་ང་དང་རྒྱུད་ལ་ཡོད་མཁན་ནི་སེམས་མ་དེ་ནི་བདག་འཛིན་མ་རིག་པའི་ང་དང་དག་ས་སྒྲིབ་སྟེ་ཡོད་ཀྱག། དེ་བདག་འཛིན་མ་རིག་པ་བོ་ཉུང་དུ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 ་སོང་སྟེ་ནམ་ཞིག་བདག་འཛིན་མ་རིག་པ་དེ་པད་མེད་མཁན་ཆ་ཅེས་དང་མཉམ་པོ་དེ་སེམས་མི་ཆོས་ཉིད་སྟོང་ཉིད་པོ་ཁྱེད་དེ་ན་དེ་ནི་ང་དང་འོད་གསལ་བའི་རང་བཞིན་དུ་གྱུར་ཏེ་ཀ་བོ་ཁྱེད་དེ་ན་མི་གནས་པའི་མྱང་འདས་འགོག་བདེན་འགྱུར་ར་ནོག། དེ་བོ་དོན་དག་གཙོ་བོ་ཁྱེད་དེ་ན་དེ་བོ་ནོག། དེ་འགོག་བདེན་འགྱུར་ར་ཅེས་དང་མཉམ་པོ་དེ་སེམས་ཀྱི་ཆོས་ཉིད་སྟོང་ཉིད་པོ་ཅི་ཟེར་རང་ཞུ་ན་ངོ་ཉིད་སྐུ་ཞུ་ར། ངོ་ཉིད་སྐུ་སྐུ་བཞི་ངོ་ཉིད་སྐུ་ཡེ་ཤེས་ཆོས་སྐུ་ལོངས་སྐུ་སྤྲུལ་སྐུ་ནང་ནས་ངོ་ཉིད་སྐུ་འགྱུར་ར་ནོག། དེ་ངོ་ཉིད་སྐུ་འགྱུར་ཅེས་ཅན་ནི་དེ་ས་བོན་པོ་དག་ས་ང་དེའི་རྒྱུད་ལ་ཡོད་ཀྱག། ཀ་བོ་ཁྱེད་དེ་ན་ང་དེའི་སེམས་ཀྱི་གནས་ལུགས་མཐར་ཐུག་པ་སེམས་ཀྱི་སྟེང་གི་ཆོས་ཉིད་པོ་ཁྱེད་དེ་ན་འོ་དེ་ངོ་ཉིད་སྐུ་འགྱུར་ཅེས་ཅན་ནི་ས་བོན་ཙོགས་པོ་རིགས་ཙོགས་པོ་རྩ་བ་ཙོགས་པོ་དག་ས་ནི་ང་དང་ཡོད་ཀྱག། དེ་ཡོད་ཀྱག་པ་དེ་དག་ས་ནི་ང་དང་ཅི་ཕིའ་སྐྱེ་མ་ཐུབ་བ་ནོག་ཞུ་ན་ད་ཅི་ཞུ་མཁན་ཙོགས་ཉོན་མོངས་པ་དང་ཤེས་བྱའི་སྒྲིབ་པའི་སྐབས་དེ་བཏུམས་ཏེ་ང་དང་བོར་ཏེ་ཡོད་དེ་ནོག། དེ་བོ་མེད་མཁན་ཆ་ཅེས་སི་ཕིའ་སྟོང་པ་ཉིད་རྟོགས་པའི་ཤེས་རབ་བསྒོམས་ན་མ་གཏོགས་པ་གཞན་ཐབས་ལམ་ཅིག་མ་ནེ་མེད་ཀྱག། མ་ནེ་གཅིག་པོ་བསགས་ཅེས་ཤིག་དང་། དེ་ནི་ང་དང་སྐོར་ར་གཅིག་པོ་བཏང་ཅེས་ཤིག་དང་དེ་ཟུག་གཅིག་པོ་མ་ནེ་མེད་ཀྱག། སེམས་བཟང་པོ་སྒོམ་ཅེས་གཅིག་པོའང་ཡོང་མ་ནོག་ཧ་ལ། ཀ་བོ་ཁྱེད་དེ་ན་དེ་མི་མཐུན་ཕྱོགས་ནམ་ཞིག་ཡིན་ན་དེ་མི་མཐུན་ཕྱོགས་ཁོ་རང་ཨོ་པོ་ཟིཊ་པོ་ཨ་ཟུག་ཅོ་བ་དང་དེ་ཅོ་ཅེས་དང་སྟོང་པ་ཉིད་རྟོགས་པའི་ཤེས་རབ་པོ་ནོག། དེ་སྟོང་པ་ཉིད་རྟོགས་པའི་ཤེས་རབ་ཡང་ཡང་བསྒོམས་པ་ལ་དེ་ནི་ནམ་ཞིག་སེམས་ཀྱི་རང་བཞིན་འོད་གསལ་ལ་ཅེས་དང་མཉམ་པོ་དེ་སེམས་པོ་ཁྱེད་དེ་ན་དག་ས་ང་དང་རྒྱུད་ལ་ཡོད་མཁན་ནི་སེམས་གསལ་རིག་གི་ཆ་བོ་ཁྱེད་དེ་ན་ཡེ་ཤེས་ཆོས་སྐུ་དང་དེའི་སྟེང་གི་ཆོས་ཉིད་གནས་ལུགས་མཐར་ཐུག་པ་སྟོང་ཉིད་པོ་ཁྱེད་དེ་ན་ངོ་ཉིད་སྐུ་ཡང་ན་འགོག་བདེན་ཐར་པ་འགྱུར་ར་ནོག་ཧ་ལ། ཤོད་ད། སེམས་དང་སེམས་ཀྱི་ཆོས་ཉིད་གཉིས་པོའི་ཀ་འབྲེལ་ཡོད་ཀྱག། ཀ་བོ་སེམས་པོ་དག་ས་ནི་ང་དང་རྒྱུད་ལ་ཡོད་མཁན་ནི་སེམས་གསལ་རིག་གི་ཆ་བོ་ཁྱེད་དེ་ན་ཡེ་ཤེས་ཆོས་སྐུ་འགྱུར་ཅེས་ཅན་ནི་ང་དང་ས་བོན་པོ་ནོག། དེ་སེམས་གསལ་རིག་གི་ཆ་ཡི་སྟེང་གི་སྟོང་ཉིད་པོ་ཁྱེད་དེ་ན་ངོ་བོ་ཉིད་སྐུ་འགྱུར་ཅེས་ཅན་ནི་ང་དེ་སེམས་ཀྱི་ས་བོན་པོ་ནོག། དེ་སངས་རྒྱས་ཤེས་ཅན་ནི་རིགས་པོ་དེ་ས་བོན་པོ་དག་ས་ནི་ང་དང་གཞི་དུས་ཀྱི་གནས་སྐབས་སུ་ཀ་བོ་སེམས་ཅན་གྱི་གནས་སྐབས་སུ་ང་དང་རྒྱུད་ལ་ཡོད་པ་སང་ན་སེམས་ཅན་ཐམས་ཅད་སངས་རྒྱས་ཀྱི་རིགས་ཡོད། རྟག་ཏུ་ལུས་ཅན་སྙིང་རྟག་ཏུ་ད་ཅི་ཞུ་བ་ཚོ་རིགས་ཡོད་ཅེ་ན་ལུས་ཅན་ཀུན་རྟག་ཏུ་སངས་རྒྱས་སྙིང་པོ་ཅན་གསུངས་ཅེས་སི་རྒྱུ་མཚན་པོ་དེ་བོ་ནོག། འོ་དེ་གསུངས་ཏེ་ན་ད་དེ་བོའི་ཐོག་ཉིས་ཆ་ཙམ་ཞིག་དྲི་བ་དྲིས་ལན་ཡོད་ན་ཐེ་ཚོམ་ཡོད་ན་ཡོད་ན་ཐེ་ཚོམ་ཡོང་ཅེས་ཆ་ཅིག་དང་ཡོད་ན་དྲི་བ་དྲིས་ལན་ཡོང་ཅེས་ཆ་ཅིག་དང་ཡོད་ན་སྤེ་ར་ང་དང་སོ་མ་ཡོང་ཅེས་ཆ་ཅིག་དང་མ་མང་པོའི་སྐབས་ཡོད་ཀྱག། ཀ་བོ་ནང་རྟགས་ཅོ་མཁན་ཅིག་ཡིན་ན་ནང་རྟགས་མ་ཅོ་མཁན་ཅིག་ཡིན་ན་ཅང་མེད་ཀྱག། ཡིན་ན་གྲོད་ཁོ་རང་ཚོར་ར་མ་ནོག། ཅི་ཡིག་ཟེར་ར་ཅི་ཡིག་ཟེར་ར་མེད། པ་ཏང་ཆ་མ་ད་དེ་མ་ཎི་བཏོན་པ་འགྲིག། ཕྱག་ཞིག་ཕུལ་པ་འགྲིག། སྐོར་ར་ཞིག་ཕུལ་པ་འགྲིག། དེ་སང་ལྷག་པ་ཞིག་མེད་ཀྱག་པ། དེ་སང་ད་དེ་ཟུག་ཞིག་ཡིན་ན་ནང་པའི་ཆོས་ང་ད་དེ་ཟུག་ཞིག་བྱེད་པ་འགྲིག། ང་ར་ཅི་ཤེས་སེན་ཟེར་ཚོགས་རེ་ང་ད་ཟེར་མཁན་མང་པོ་ཀྱག། ཉུང་མེད་ཀྱག་ལ་ཟེར་ན་མ་དེ་བོ་ཁྱེད་དེ་ན་ང་ད་ཤུགས་ཆེན་མེད་ན་ནོག་ག་ལ། དེ་འུ་ཟུག་ཞིག་ཞུས་ན་དེ་ནི་རང་ཐད་པ་ནོག། དེ་ཟུག་ཞིག་ཞུས་ན་ངས་བདག་ནི་ཞུ་མཁན་ཚོགས་སངས་རྒྱས་བཅོམ་ལྡན་འདས་སི་འོ་ད་བླ་མ་ལ་སྐྱབས་སུ་མཆི། སངས་རྒྱས་ལ་སྐྱབས་སུ་མཆི། ཆོས་ལ་དགེ་འདུན་ལ་སྐྱབས་སུ་མཆིའོ་ཟེར་མཁན་གཅིག་པའི་འགྲིག་ཀྱག་གསུངས་ན་འགྲིག་དེ་ནོག་པ། དེ་མན་པ་ཆོས་ཀྱི་ཕུང་པོ་84000་དང་བཀའ་འགྱུར་བསྟན་འགྱུར་ཡིན་གསུང་དགོས་ཤེས་སི་རྒྱུ་མཚན་ཅི་ནོག། དེ་ན་སྐྱབས་འགྲོ་གཅིག་པོ་ཞིག་དང་དེ་ན་གཅིག་པོ་ཞིག་ཕྱག་སྐོར་ར་ཕུལ་ཅེས་ཞིག་དང་དེ་ན་མ་ཎི་བཏོན་ཅེས་གཅིག་པོའི་འགྲིག་ག་ཡོད་ན་ཆོས་ཀྱི་ཕུང་པོ་84000་དང་དེ་ཚོ་ཚང་མ་གསུང་དགོས་ཤེས་སི་རྒྱུ་མཚན་མེད་ཀྱག། དེ་ཚང་མ་གསུང་དགོས་ཤེས་སི་རྒྱུ་མཚན་ཡོད་ཀྱག། ང་དེ་ནང་པའི་ཆོས་སི་ཐོག་སློབ་སྦྱོང་ཅོ་ན་དེ་ན་ང་དང་ཡིད་ཚང་མ་ཧ་གོ་ནོག། གྲོད་ཡོད་ནོག། ནང་པའི་ཆོས་སི་ནང་ང་དང་བདེན་ཡོད་ནོག། ནང་པ་མ་ཅོ་ཟེར་ན་ཅོ་ཉིན་འགྲོ་ནོག། དེ་ན་ང་དང་ནང་པའི་ཆོས་སི་རྩ་བ་ང་དང་གཞི་རྩ་ཁོ་རང་པ་ཏག་ནས་ཧ་གོ་ནོག། དེ་ནས་བདེན་པའི་ནང་པའི་ཆོས་སི་སྤྲོ་བ་སྐྱེ་ནོག། དེ་ནས་ཤེས་ནས་དད་པ་ཐོབ་པ་ནོག། དེ་ཆོས་པ་སྤྲོ་བ་ཡོད་ཀྱག། ནང་པ་རྒྱུ་ཡིན་བསམ་ན་བསམ་བསམ་ཅིག་དང་བདེན་པའི་ཆོས་ཟེར་ན་སྤྲོ་བ་སྐྱེ་སེ་དེ་ང་དང་མི་ཚེ་མཇུག་མ་ཡིན་འགྲོ་ནད་པ་ཞིག་ཆ་ན་ག་ཟུག་ཞིག་ཆ་ན་དོ་རུང་ང་དང་དབུགས་ཐིམ་གྱི་མི་གང་བློ་ཆི་གེ་ཡོང་ཅེས་ཅིག་དང་འཛུམ་ཞིག་གེ་ཡོང་ཅེས་ཅིག་དང་ཆོས་ཟེར་ན་ལུགས་ཅིག་ཧ་གོ་ན་སྒོམ་སྟངས་བྱེད་ལུགས་ཚང་མ་ཧ་གོ་ནོག། དེ་ཧ་མ་གོ་ན་ དཀགས་པོ་ནོག། ནང་པའི་ཆོས་པོ་དེ་ན་གཅིག་པོ་སྐྱབས་འགྲོ་དོན་ཅི་ཅིག་དང་དེ་ཟུག་གཅིག་པོ་འགྲིག་སྟེ་ནོག་ཟེར་ན་མ་འགྲིག་ག་ནོག། དེ་བོ་འགྲིག་སྟེ་ཡིན་ནོག་ཟེར་མཁན་པོའི་སུ་ཞིག་ཡིན་ནའང་དེ་བོ་ཁྱེད་དེ་ན་རྨོངས་དད་དེ་ན་ཁྲིད་དེ་ནོག་བསམ་མ་རག་ག་ལ། རྨོངས་དད་ན་ཁྲིད་དེ་ནོག། དེ་བོ་དེ་ཟུག་ཞིག་མ་ནོག། ངས་ཞུ་མཁན་གཅིག་པོ་མ་ནོག། ངས་ཡི་སི་རིབ་མེ་སེཇ་སོགས་ཤིག་ནོག། རྒྱལ་བ་ཡིད་བཞིན་ནོར་བུ་དུས་དང་རྣམ་པ་ཀུན་ཏུ་གསུང་འདུག། ད་ངས་ཡི་སྟོང་ཉིད་ཀྱི་ལྟ་བའི་ཐོག་ག་བི་ཌིའོ་ཞིག་ཕུལ་ཏེ་དེ་ན་བཙུགས་སོང་མཛད་འདུག། འོ་ད་དེ་ཚང་མ་ན་འོ་ད། དེ་དག་ལ་དེ་ནས་ང་དང་འོ་དེ་ཚང་མ་ཧ་གོ་ཐུབ་ན་དེ་ནས་ལེ་མོ་རྒྱག་ཆོས་ཟེར་ན་ཟུག་ཧ་གོ་ནོག། དེ་ནས་ཤེས་ནས་ད་ལྟ་ཐོབ་པ་ནོག། ནང་པའི་ཆོས་ནང་པ་བདེན་པའི་ནང་པ་ཞིག་ང་དང་ཚད་ལྡན་ཅིག་འགྱུར་ཐུབ་པ་ནོག་ག་ལ། འོ་ད་དེ་ཟུག་ཤེས་ནོག། སྐྱོད་པ་དང་འོ་དེ་སྐྱོད་པ་དང་འོ་ཟུག་ཤེས་ནོག། འོ་ད་དེར་མ་ཟད་ཉོན་མོངས་པའི་དྲི་མ་ཟད་རུང་ཡིན་པ་བཞིན་དུ་དེའི་བག་ཆགས་ཀྱང་ཟད་རུང་ཡིན་པས་ཉོན་མོངས་བག་ཆགས་དང་བཅས་པ་དྲི་མ་ཐམས་ཅད་ཟད་པའི་སེམས་ཀྱི་ཆོས་ཉིད་དེ་མི་གནས་པའི་མྱང་འདས་སམ་ཆོས་སྐུ་ཞེས་བརྗོད་པ་དེ་ཡང་ཐོབ་རུང་དུ་ངེས་པས་ངེས་ཐུབ། འོ་ད་ད་ཅི་ཞུ་མཁན་ཙོགས་ནོག། དེ་མ་ཚད་དེ་ནི་ཉོན་མོངས་པའི་དྲི་མ་དང་དེ་ནི་བག་ཆགས་རྩ་བ་པ་དྲག་ནས་དེ་ཚང་མ་ཟད་རུང་ཡིན་མཁན་དེ་ཚང་མ་མེད་མཁན་ཅོ་ཉན་ཅེས་ཤིག་དང་དེ་ཟུག་ཤིག་ཡིན་ནོག། དེ་ཚང་མ་རྩ་བ་པ་དྲག་ནས་མེད་མཁན་སོང་སྟེ་དེ་ནི་ང་དང་ཉོན་མོངས་པའི་དྲི་མ་ལ་སོགས་པ་དེ་དག་བག་ཆགས་དང་བཅས་པ་སྤང་ཅིག་དང་མཉམ་པོ་སེམས་ཀྱི་ཆོས་ཉིད་པོ་དེ་ནི་ངོ་བོ་ཉིད་སྐུ་ཨ་ཟུག་གོ་སེམས་ཀྱི་ཆོས་ཉིད་དེ་ལ་དེ་ནི་ཅི་ཞུ་ནོག་ཟེར་ན་མི་གནས་པའི་མྱང་འདས་འགོག་བདེན་ཞུ་ན་མི་གནས་པའི་མྱང་འདས་ཟེར་ན་དེ་བོ་ཞུ་ནོག། ཆོས་སྐུ་ཟེར་ན་དེ་བོ་ཞུ་ནོག། འོ་དེ་མི་གནས་པའི་མྱང་འདས་སང་ཆོས་སྐུ་བོ་ང་དང་ཐོབ་ཐུབ་པ་ནོག་གསུངས་ཏེ་ན། སྤྱིར་ཐར་པ་དང་ཐམས་ཅད་མཁྱེན་པ་ཡོད་པར་སྒྲུབ་པ་ལ་དེ་ལྟར་མགོན་པོ་ཀླུ་སྒྲུབ་ཀྱི་རྩ་བ་ཤེས་རབ་ལས་ཞུས། སྤྱིར་བཏང་ཐར་པ་དང་ཐམས་ཅད་མཁྱེན་པ་ཡོད་པར་སྒྲུབ་ཅེས་ཟེར་དེ་ནི་ང་དང་ལུང་ཁུངས་ན་མགོན་པོ་ཀླུ་སྒྲུབ་ཀྱི་རྩ་བ་ཤེས་རབ་པའི་ནང་དེ་ནི་རྟེན་འབྱུང་དགག་སོགས་བརྒྱད་དང་འབྲེལ་བའི་ཐོག་ནས་སྟོན་པ་སངས་རྒྱས་བཅོམ་ལྡན་འདས་ལ་བསྟོད་པ་ཕུལ་ལ་མཛད་དེ་ཡོད་ཀྱག་གསུངས་ཏེ། ཀ་བོ་ཁྱེད་དེ་ན་རྩ་བ་ཤེས་རབ་པའི་མཆོད་བརྗོད་དེ་ན། ཉིན་ཞག་མང་པོའི་ས་འདོད་འགྲོ། གང་གིས་རྟེན་ཅིང་འབྲེལ་བར་འབྱུང་། འགག་པ་མེད་པ་སྐྱེ་མེད་པ། ཆད་པ་མེད་པ་རྟག་མེད་པ། འོང་བ་མེད་པ་འགྲོ་མེད་པ། མཐའ་དག་དུས་མིན་དོན་གཅིག་མེད། སྤྲོས་པ་ཉིད་ཞི་གཞི་བདེན་པ། རྫོགས་པའི་སངས་རྒྱས་སྨྲ་རྣམས་ཀྱི། དམ་པ་དེ་ལ་ཕྱག་འཚལ་ལོ། ཞེས་གསུངས་པ་ལྟར་གསུངས་ཏེ། དེ་བོ་ཁྱེད་དེ་ན་མགོན་པོ་ཀླུ་སྒྲུབ་ཀྱི་རྩ་བ་ཤེས་རབ་པའི་ནང་དེ་ནི་སྟོན་པ་ཐུགས་རྗེ་ཅན་ལ་རྟེན་འབྱུང་དགག་སོགས་བརྒྱད་དང་འབྲེལ་བའི་ཐོག་ནས་སྟོན་པ་སངས་རྒྱས་བཅོམ་ལྡན་འདས་ལ་བསྟོད་པ་ཕུལ་ལ་མཛད་དེ་ན། ཉེ་རང་ཉོན་མོངས་པའི་སྒྲིབ་པ་དང་། ཤེས་བྱའི་སྒྲིབ་པ་སྤང་མཛད་དོག། ཉེ་རང་ལོ་དྲུག་དཀའ་བ་སྤྱད་ད་མཛད་དོག། ཉེ་རང་སངས་རྒྱས་སི་གོ་འཕང་ཉེ་རང་ཆོ་འཕྲུལ་བསྟན་ན་མཛད་དོག། རྫུ་འཕྲུལ་བསྟན་ན་མཛད་དོག། ཉེ་རང་ཨི་ཟུག་ཅོ་མཛད་དོག། ཉེ་རང་ཞབས་པ་འཁོར་ལོ་འདུག། འོ་ད་ཉེ་རང་མ་ནི་ཨ་ཟུག་གུ་དབུ་ལུ་གཙུག་ཏོར་འདུག། དེ་ཟུག་ཟེར་ཏེ་སངས་རྒྱས་བཅོམ་ལྡན་འདས་ས་མགོན་པོ་ཀླུ་སྒྲུབ་པའི་བསྟོད་པ་ཕུལ་ཏེ་མེད་ཀྱག། ཅི་གསུངས་ཏེ་ཀྱག་ཟེར་ན། ཉེ་རང་གསུང་ཉེ་རང་བསྟན་ན་མཛད་མཁན་ནི་ཆོས་ཟེར་ན་རྟེན་འབྱུང་དགག་སོགས་བརྒྱད། རྟེན་ཅིང་འབྲེལ་བར་འབྱུང་བ་ཟེར་མཁན་ནི་ཆོས་ཤིག་གསུངས་མཛད་དེ་འདུག། དེ་བོ་ནི་མང་ང་ཅན་འདུག། དེ་བོ་གཅིག་པས་དེ་ཉེ་རང་མ་ཧ་ལ་ཤེས་དེ་ཟུག་ཤིག་འདུག་ཞུས་ཏེ་རྟེན་འབྱུང་དགག་སོགས་བརྒྱད་དང་འབྲེལ་བའི་ཐོག་ནས་ཐུབ་པ་སངས་རྒྱས་བཅོམ་ལྡན་འདས་ལ་བསྟོད་པ་ཕུལ་ལ་མཛད་དེ་ཀྱག། ཞབས་པ་འཁོར་ལོ་འདུག། དབུ་གཙུག་ཏོར་འདུག། ཉེ་རང་མ་ནི་ཆོ་འཕྲུལ་བསྟན་ན་མཛད་དོག། དྲག་པོ་ན་ང་ཅན་ནི་རང་ཟུར་མ་ན་ཉེ་རང་དེ་ཙོགས་སེ་ལམ་བསྟན་ན་མཛད་དེ་འདུག། ཀ་བོ་རྟེན་ཅིང་འབྲེལ་བར་འབྱུང་བ་ནི་ཆོས་བསྟན་ན་མཛད་དེ་ཟེར་དུ་མགོན་པོ་ཀླུ་སྒྲུབ་པའི་རྒྱ་གར་གྱི་པཎ་གྲུབ་པའི་དེ་ཟུག་གི་བསྟོད་པ་ཕུལ་ལ་མཛད་དེ་ཀྱག། ད་དེ་བོའི་ཐོག་ང་དང་ཐོ་རེ་ཞུ་ཡོང་བསམ་མ་རག། དེ་རིང་འུ་ཟུག་ཞིག་ཡིན། དེ་རིང་ཉིན་ཞིག་སུས་དེ་རིང་ཞུ་མཁན་དང་འབྲེལ་ཏེ་ན་དྲི་བ་ཡོད་ན་ཡི་ག་ས་ལ་མཛད་ཞུ་ནི། ཐུགས་རྗེ་ཆེ། འཇུ་ལེ།